ମୁନିଆ ଥିଲା, କାଲି ହେଇ ବୁଲିବ, ଗାଧେଇ ନଥିବ। ମୁନିଆ ଗଲା ପରେ ସଜ ହେଇ ବୁଲିବ। ହଁ, ଠିକ କଥା କହିଲ। ବାହାର ଗୋଟେ ଫଟୋଟା ଉଠେଇବେ। ଆଉ ତମେ ନନା, ତମେ ସମାନ ନା? ଭାଇର ଚତୁ ଦି ଭଉଣୀ ଆଗୁଆ ଗାଧେଇ ପଡୁଛନ୍ତି। କ'ଣ କ'ଣ? ଭାଇର ଚତୁ ଦି ଭଉଣୀ ଆଗୁଆ ଗାଧେଇ ପଡୁଛନ୍ତି। ତମ ମୋବାଇଲଟା ଥିଲେ ଉଠେଇ ଦେଇଥାନ୍ତି। ତମ ଗୋଟେ ତମଟା ପାଣି ଭଳିଆ ଆସୁଛି। ଉଠେଇଦେଲା ହବନି ତାକୁ। ଆଇଥିଲା ଏକା ବେଳ ଆଣ, ଏକା ବେଳ ଆଣ। ଆଗ ପଟେ ଝିଅ ଆଗେ ଯିବ। ତାକୁ ଚାଉଳ ଦିଅ ଗଣ୍ଡେ। ଦିଅ, ପଇସା ଗୋଟେ ଦିଅ। ଏନିଆ ପଇସା। ପୁଅ ଆସିବ ଆଗେ। ପୁଅ ଆଗ ଆଇବ, ପୁଅ ଆଗ ଆଇବ, ପୁରା ପଛ ପଛ ଯିଏ ଆଇବ। ତା ନିଅ, ନିଅ ପଇସା, ନିଅ। ନଡ଼ିଆ କି ଝିଅ ନାଇଁ? ଚାଉଳ। ନଡ଼ିଆ, ହଁ, ଚାଉଳକୁ ଆହୁରି କଣ ନେବେ? ଦି ଜଣ ଯାକର ଗୋଟେ ଫଟୋଟା ଉଠେଇଦେବି। ନଡ଼ିଆ ଧରିଛି। ବେଶୀ ବଡ଼ ହେଇନି, ଖାଉ। ଆଉ ସେଠି ଯାଉ। ଟିକେ ଠିଆ କରିବ, ତୁ ଫଟୋ ଉଠେଇଦବା। ଆସ। ତମେ ଆଗେ ଯିବି, ପଛେ। ଟିକେ ଠିଆ କର, ଫଟୋ ଉଠେଇଦବା। ଏଇ ଜି ଗୋଟେ ଫଟୋ ଉଠେଇଦବା ଏଇ। ଦିଅ, ଦିଅ। ଏ ତଳକୁ ତୁ ଆଡେ ଘୁଞ୍ଚା ତ ଫଟୋ ଉଠେଇବ ତମେ। ଆସ, ଏଇ ଯୋଉ। ଏଠି ଆସିଲା, ଟିକେ ଠିଆ ହେଲା, ଫଟୋ ଉଠେଇଦବା। ଦେଖେ, ଇଆଡ଼େ ଉପରକୁ ଟିକେ ଡୁଙ୍ଗୁ। ଓକେ, ଆସ। ମଧୁସୂଦନଂ ମଙ୍ଗଳଂ ପୁଣ୍ଡରୀକାକ୍ଷో ମଙ୍ଗଳଂ ଗରୁଡ଼ଧ୍ୱଜ। ଏପଟେ ଆସ। ମାଧବ ମାଧବ ବିଷ୍ଣୁ, ମାଧବ ମାଧବ ହରି, ସ୍ମରନ୍ତି ସ୍ମରନ୍ତି ସାଧବା ନିତ୍ୟ। ସେଇ ଝିଅ ସର୍ବ କାର୍ଯ୍ୟେଷୁ ସର୍ବଦା। ଇଦಂ ଗଣପତାୟ ସ୍ୱସ୍ତିରି ଭବନ୍ତୁ, ଯଜମାନସ୍ୟ ମଙ୍ଗଳଂ ଭବନ୍ତୁ, ସର୍ବାରିଷ୍ଟ ଶାନ୍ତିରେ ଭବନ୍ତୁ। ଓଂ ଅପବିତ୍ର ପବିତ୍ର ବା ସର୍ବାବସ୍ଥାଗତ ବିବାହ ଯସ୍ମରନ୍ତେ ପୁଣ୍ଡରୀକାକ୍ଷೋ ସ ବାହ୍ୟୋ ଭ୍ରାନ୍ତଃ ଶୁଚିଃ। ପାପହୁଁ ପାପ କର୍ମାହଂ ପାପାତ୍ମା ପାପ ସମ୍ଭବଃ, ସର୍ବ ପାପ ନିୟନ୍ତାସୁ ହରାୟତେ ହେ ନମଃ। ଓଂ ଗଙ୍ଗେଶ ଯମୁନେଶୈବ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିଦଂ କୁରୁ ସ୍ନାନଂ ଭବନ୍ତୁ, ଯଜମାନସ୍ୟ ମଙ୍ଗଳକରଣେ ଶୁଭାୟୋ ଭବନ୍ତୁ। କଳସସ୍ୟ ମୁଖେ ରୁଦ୍ର, କଣ୍ଠେ ବିଷ୍ଣୁ ପ୍ରକର୍ତ୍ତିତା, ଅଧେ ଶୈବ ସ୍ଥିତୋ ବ୍ରହ୍ମା, ମଧ୍ୟେ ମାତୃ ଗଣାଧୀଶः, କୁଖ୍ୟାତୋ ସପ୍ତସପ୍ତି ସାଗରौ, ଉଦରେ ମେଦିନୀସ୍ତଥା। ଆପଦେ ବିପଦେ ଶୈବ ବିଘ୍ନତସ୍ୟ ନ ଜାୟତେ। ବକ୍ରତୁଣ୍ଡो ମହାକାୟୋ ସୂର୍ଯ୍ୟକୋଟି ସମରପ୍ରଭା, ନିର୍ବିଘ୍ନ ମେ କୁରୁ ମେ ଦେବ ସର୍ବକାର୍ଯ୍ୟେଷୁ ସର୍ବଦା। ପ୍ରଧାନେ, ଟଙ୍କାଟେ ପଇସା ଦିଅ। ଇଦಂ ଯଜମାନସ୍ୟ ଗଣପତି ଦେବାୟୋ ଆସନଂ ନମଃ। ଇଦಂ ଯଜମାନସ୍ୟ ଗଣପତି ଦେବାୟୋ, ପକେଇ ଦିଅ ଏଠି, ଯଜମାନସ୍ୟ ପାଦାସନଂ ନମଃ। ଇଦଂ ଗଣପତି ଦେବାୟୋ ପାଦ୍ୟଂ ସ୍ୱାହା। ଇଦಂ ଗଣପତି ଦେବାୟୋ ମାଗ ପଟେ। ଅର୍ଘ୍ୟଂ ସ୍ୱାହା। ଇଦଂ ଗଣପତି ଦେବାୟୋ ଚନ୍ଦନ ଗନ୍ଧ ଧୂପ ଦୀପାର୍ଥେ ଆଚମନ୍ୟଂ ସ୍ୱଧା। ଚନ୍ଦନସ୍ୟ ମହାପୁଣ୍ୟ ପାପ ହରତେ ନାଶିନୀ, ଆପଦେ ହରତେ ନିତ୍ୟ, ତମେ ହୋ ଲକ୍ଷ୍ମୀ ବସତି। ସିନ୍ଦୁରିବ ପ୍ରାଧାନ୍ୟେଷୁ ଘନା ଶୋଭା ପ୍ରମିତାଃ, ଇତତେ ପତନ୍ତେ ଜିହ୍ୱା ଘୃତେ ସେନ ଆରୁବାଜି କାଷ୍ଠାଭ୍ୟାଂ ନମଃ। ଇଦಂ ଗଣପତି ଦେବାୟ ସ୍ୱସ୍ତିରି ଭବତୁ। ଓಂ କାଣ୍ଡାତ କାଣ୍ଡାତ ପରହନ୍ତି ପୁରୁଷ ପୁରୁଷସ୍ପରିः, ଇବାନା ଦୁବା ଭଦ୍ରାକ୍ଷଂ ସହସ୍ରାଣି ଶତନେ ଚ ତୁଭ୍ୟଂ ସମର୍ପୟାମି। ଓಂ। ଶ୍ରିୟସ୍ତେ ଲକ୍ଷ୍ମୀଶ ପତ୍ନ୍ୟା ବହୁରାତ୍ରେ ପାର୍ଶ୍ୱେ ନକ୍ଷତ୍ରାଣୀ ସର୍ବ ଈଶାଣୀ ମମ ଈଶାଣୀ ସର୍ବଲୋକ ଗଣପତାଏ ସ୍ୱସ୍ତିରି ଭବନ୍ତୁ। ପକେଇ ଦିଅ ସେଇଠୁ ବସିକି। ଓಂ ବିଷ୍ଣୁ ବିଷ୍ଣୁ ବସଟକାୟ ଭୂତ ଭବ୍ୟ ଭବତ ପରଃ ଭୂତାନାଂ ଭୂତସ୍ୟ ଭୂତ ଭାବ୍ୟ ଗଣପତାୟ ସ୍ୱସ୍ତିରି ଭବନ୍ତୁ। ଓಂ ହିଂ ଶ୍ଲିଂ କ୍ଲିଂ ବଟୁକାୟ ନମଃ। ଇଦಂ ହିଂ ଶ୍ଲିଂ କ୍ଲିଂ ବଟୁକାୟ ନମଃ। ଇଦଂ ହିଂ ଶ୍ଲିଂ କ୍ଲିଂ ବ୍ରହ୍ମା ବିଷ୍ଣୁ ମହେଶ୍ୱରର ଦେବତା ବଟୁ ଗ୍ରହଣେ ବଟୁ ଗ୍ରହଣେ ବିନିଯୋଗ। ଇଦଂ ଅତସି କୁସୁମ ଶ୍ୟାମ ସଂ ପଦ୍ମକ୍ଷଂ ପୀତବାସସଂ କଦମ୍ବ ମାଳିନୀ କୃଷ୍ଣଂ ଧ୍ୟାୟତି ନାସ୍ତି ଦୁର୍ଗତି। ଇଦଂ ବଟୁକାୟ ସ୍ୱସ୍ତିରି ଭବତୁ, ବଟୁକାୟ ସ୍ୱସ୍ତିରି ଭବତୁ, ବଟୁକାୟ ସ୍ୱସ୍ତିରି ଭବତୁ। ନମସ୍କାର କର। ଓଂ ଆୟୁର୍ଦେହି ଯଶୋ ଦେହି ଶ୍ରିୟಂ ଦେହି ତ୍ୱମେବ ଚ ପିତୃପୁତ୍ର ପପୁତ୍ରଞ୍ଚ ଦେହି ମେ ଗଣନାୟକଃ। ଓಂ ବିଷ୍ଣୁ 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 ଶୁକ୍ଳାମ୍ବରଧର ବିଷ୍ଣୁ ଶଶିବର୍ଣ୍ଣಂ ଚତୁର୍ଭୁଜଂ ପ୍ରସନ୍ନ ବଦନಂ ଧ୍ୟାୟେ ସର୍ବବିଘ୍नं ପ୍ରଶାନ୍ତये ସ୍ମୃତେ ସକଳ କଲ୍ୟାଣ ଭାଜନେ ଯତ୍ର ଜାୟତେ ପୁରୁଷୋତ୍ତମ ନିତ୍ୟಂ ବ୍ରଜାମି ଶରଣଂ ହରିः। ଶଙ୍ଖଚକ୍ର ଗଦା ପାଣି ଦ୍ୱାରିକା ନିଳୟା ଚୁକ୍ତः ଗୋବିନ୍ଦ ପୁଣ୍ଡରୀକାକ୍ଷో ରକ୍ଷଣାಂ ଶରଣାଗତः। ଯଦା ବଦା ତାର ବାର ଗ୍ରହ ନକ୍ଷତ୍ର ମୁହୂର୍ତ୍ତ କାଂସ୍ୟକେଷୁ ବିଧି ବିଶିଷ୍ଟ ବିଶିଷ୍ଟାୟୋ ପୁଣ୍ୟତିଥାୟୋ ଭାରତ ବର୍ଷେ ଜମ୍ବୁଦ୍ୱୀପେ ଢେଙ୍କାନାଳ ଜିଲ୍ଲା ବାଉଁଶକଣ ଗ୍ରାମ ନିବାସୀ ଶ୍ରୀଯୁକ୍ତ ଶ୍ରୀମାନ ଶ୍ରୀ, ତମ ବାପାଙ୍କ ନାଁ କ'ଣ? ଧନୁ ପ୍ରଧାନ ନାମ ପୁତ୍ରସ୍ୟ। ତମ ଗୋତ୍ର, ଗୋତ୍ର କ'ଣ ତମର? ଖୁଜୁରା ଖୁଜୁରା। ଖୁଜୁରା, ଖୁଜୁରା ନାମ ଗୋତ୍ରସ୍ୟ ଇୟଃ ବୈବାହିକେ ଚତୁର୍ଥ ଦିବସେ। ତୁମ ନାମ କ'ଣ ବାପା? ପ୍ରଭାତ ପ୍ରଧାନ। ପ୍ରଭାକର ନାମ ପୁତ୍ରସ୍ୟ ଇହ କର୍ମାଣି ଚତୁର୍ଥ ଦିବସେ ଚତୁର୍ଥୀ ତିଥୌ ଫଗୁଣ ମାସ ଶୁକ୍ଳ ପକ୍ଷ ଅଦ୍ୟ ପ୍ରତିପତିଥୌ ପ୍ରତିପତିଥୌ। ଆଜି କି ବାର ହେଲା? ଶୁକ୍ରବାର ତ? ଶୁକ୍ରବାର ହଁ। ଶୁକ୍ରବାର ବାସରେ ବୈବାହିକେ ଚତୁର୍ଥୀ କର୍ମ ସଂକଳ୍ପ ତୁଭ୍ୟಂ ସମର୍ପୟାମି। ଇଦଂ ବ୍ରହ୍ମାୟ ନମଃ, ବିଷ୍ଣୁ ନମଃ, ମହେଶ୍ୱରାୟ ନମଃ। ତା ତଳକୁ ବାହାର କର। ଓಂ ସ୍ୱସ୍ତି ଭବତୁ, ସ୍ୱସ୍ତି ଭବତୁ, ସ୍ୱସ୍ତି ଭବତୁ। ଧରକୁଆ ଇମାମି ଯଥା ସଂଖ୍ୟକ ଗୋ ବ୍ରାହ୍ମଣେ ସଂକଳ୍ପ ଗୁବ୍ୟಂ ତୁଭ୍ୟಂ ସମର୍ପୟାମି। ନାରାୟଣ କଲ୍ୟାଣ ଭବତୁ, ସର୍ବାରିଷ୍ଟ କଲ୍ୟାଣ ଭବତୁ, ସର୍ବାରିଷ୍ଟ ସୁଖିରି ଭବତୁ, ସ୍ୱସ୍ତି ସ୍ୱସ୍ତି ସ୍ୱସ୍ତିରି ଭବନ୍ତୁ। ଓଂ ହିଂ ଶ୍ଲିଂ କ୍ଲିଂ ବଟୁକାୟ ନମଃ। ଇଦಂ ହିଂ ଶ୍ଲିଂ କ୍ଲିଂ ବଟୁକାୟ ନମଃ। ଓଂ ହିଂ ଶ୍ଲିଂ କ୍ଲିଂ ବ୍ରହ୍ମା ବିଷ୍ଣୁ ମହେଶ୍ୱର ଦେବତାः ଋଷି ଛନ୍ଦଃ ଗାୟତ୍ରୀ ଛନ୍ଦଃ ବଟୁ ଦେବତା ବଟୁ ଗ୍ରହଣେ ବିନିଯୋଗः। ଓଂ ଅତସି କୁସୁମ ଶ୍ୟାମ ସଂ ବାମାତ ପଦ୍ମକ୍ଷ ବାମାତ ପଦ୍ମକ୍ଷଂ ପୀତବାସସଂ କଦମ୍ବ ମାଳିନୀ କୃଷ୍ଣଂ ଧ୍ୟାୟତି ନାସ୍ତି ଦୁର୍ଗତି। ଇଦಂ ବଟୁକାୟ ସ୍ୱସ୍ତିରି ଭବତୁ, ସ୍ୱସ୍ତିରି ଭବତୁ, ସ୍ୱସ୍ତିରି ଭବନ୍ତୁ। ନମସ୍କାର କର। ଆୟୁର୍ଦେହି ଶ୍ରିୟାಂ ଦେହି ଜୟಂ ଦେହି ତ୍ୱମେବ ଚ ପିତୃପୁତ୍ର ପପୁତ୍ରଞ୍ଚ ଦେହି ମେ ଗଣନାୟକ। ହେଲା, ଆଜି ମୁକୁଟ ପିନ୍ଧିବେନି? ହୁଁ, ମୁକୁଟ ଏଇନା ଆଣ ନା, ଏଇ କର୍ମ ପରେ ପରେ ମୁକୁଟ ପିନ୍ଧିବେ, ରଜା ବେଶ ହେବେ। କହିଥାର। ଗଇଁଢାଳ ମୁକୁଟ ଦିଟାଙ୍କ ପିନ୍ଧା ହବ ଏଇ ସଂକଳ୍ପ ସରିଲାଠୁ। ଗଇଁଢାଳ କହିଲା କିରେ? ମୁକୁଟ ପିନ୍ଧି ସାରିଲେ ଫଳ ପୁଷ୍ପ ଟିକା ଫିଟେଇବ। କହିଲି ଗଇଁଢାଳ କହିଲା କ'ଣ? ଡାହାଣ ହାତ ଦେଖ, ହଁ, ତାପରେ ବାମ ହାତ, ତା ଉପରେ ବାମ ହାତ, ହଁ। ଓಂ ବିଷ୍ଣୁ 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 ଶୁକ୍ଳାମ୍ବରଧର ବିଷ୍ଣୁ ଶଶିବର୍ଣ୍ଣಂ ଚତୁର୍ଭୁଜଂ ପ୍ରସନ୍ନ ବଦନମ ଧ୍ୟାୟେ ସର୍ବବିଘ୍ନಂ ପ୍ରଶାନ୍ତୟେ ସ୍ମୃତେ ସକଳ କଲ୍ୟାଣ ଭାଜନେ ଯତ୍ର ଜାୟତେ ପୁରୁଷୋତ୍ତମಂ ନିତ୍ୟଃ ବ୍ରଜାମି ଶରଣଂ ହରିः। ଶଙ୍ଖଚକ୍ର ଗଦା ପାଣି ଦ୍ୱାରିକା ନିଳୟ ଚୁକ୍ତଃ ଗୋବିନ୍ଦ ପୁଣ୍ଡରୀକାକ୍ଷో ରକ୍ଷଣಂ ଶରଣାଗତଃ। ଯଦା ବଦା ତାରବାର ଗ୍ରହ ନକ୍ଷତ୍ର ମୁହୂର୍ତ୍ତ କାଶ୍ୟକେଷୁ ବିଧି ବିଶିଷ୍ଟ ବିଶିଷ୍ଟାୟ ପୁଣ୍ୟ ତିଥାୟ ଫଗୁଣ ମାସ ଚୈତ୍ର ଫଗୁଣ ମାସ ଶୁକ୍ଳ ପକ୍ଷ ଅଦ୍ୟ ପ୍ରତିପତିଥୌ ଶୁକ୍ରବାର ବାସରେ। କ'ଣ ତମ ଝିଅ, ତମ ଗୋତ୍ରଟା ତ ଲୋହାର ଗୋତ୍ର ନା? ଲୋହାର ଗୋତ୍ରସ୍ୟ ଶ୍ରୀଯୁକ୍ତ ଶ୍ରୀମାନ ଶ୍ରୀ, ବାପାଙ୍କ ନାଁ କ'ଣ ଥିଲା ତ? ଅନାମ, ଅନାମ ନାମ ଧେୟସ୍ୟ ପିତା ଇହ କନ୍ୟାः ବୈବାହିକେ ଚତୁର୍ଥ କର୍ମାଣି ଶୁଭାୟୋ ଭବନ୍ତୁ। ତୁମ ନାଁ କ'ଣ ମା? उर्वशी नाम कन्यास्यः प्रभात नाम पुत्रस्य यः संकल्प कुर्व्यत इदं ब्रह्मायो नमः इदं विष्णुओ नमः इदं महेश्वरायो नमः। ଦୁଇଟା ନେଉଟେ ଦିଅ, ନେଉଟେ ତା ତଳେ ଯେଉଁ ଗୁଆଟା ଅଛି ତା ଉପରକୁ। ଓಂ ସ୍ୱସ୍ତିରି ଭବତୁ, ସ୍ୱସ୍ତିରି ଭବତୁ, ସ୍ୱସ୍ତିରି ଭବତୁ। ଧର ଗୁଆଟା। ଇମାମି ଯଥା ସଂଖ୍ୟକ ସଂକଳ୍ପ ଗୁବଦାନ ତୁଭ୍ୟಂ ସମର୍ପୟାମି। ଚତୁର୍ଥ କର୍ମ ଦିବସେ ଶୁଭାୟୁ ଭବନ୍ତୁ, ଯଜମାନସ୍ୟ ମଙ୍ଗଳଂ ଭବନ୍ତୁ। ବନ୍ଧାଅ ତାଙ୍କୁ, ମୁକୁଟ ବନ୍ଧା, ଗଇଁଠାଳ ପକା, ତାଙ୍କ ବେକରେ କର୍ପୂର ମାଳ ଦିଅ। ପୁଅକୁ କର୍ପୂର ମାଳ, ଝିଅର ଗୋଟେ ଇଏ ମାଳ ଥିଲା, ଏ ଯେଉଁ ଜରିଆନ ମାଳଟେ, ନହେଲେ ବି ପକା ଗଣ୍ଠିଆଳ, କିଛି ଅସୁବିଧା ନାହିଁ। ମୁକୁଟ ପିନ୍ଧେଇ ଗଣ୍ଠିଆଳ ପକେଇ। ପିନ୍ଧା ସଜନି। ତେଢ଼ା ହେଲା, ସିଧା କନା ପିନ୍ଧା। ଏଇ ୟାକୁ ମ ତାଙ୍କୁ ଟିକେ ଧର ଦନଟା, ମୁକୁଟଟା। ଫଳ ପୁଷ୍ପ ଟିକେ ଆଣ। ବାନ୍ଧେ ବାନ୍ଧେ। ଫଳ ପୁଷ୍ପ ଟିକେ, ଫଳ ପୁଷ୍ପ ଟିକେ। ଏଇଟା। ଝିଅଟା ଦେଖିଲୁ, ସଂସାର କରିବା ପାଇଁ ତମ ଘରୁ କ'ଣ ପଠେଇଛନ୍ତି? ଦେଖିଲୁ, ଫିଟେଇଲୁ ଫିଟେଇଲୁ, ପୁଟଳାଟା ଫିଟା। ବ୍ରାହ୍ମଣ ପାଇଁ କ'ଣ ଦେଇଛନ୍ତି ଦେଖିଆ ଘରେ। ଟେକିଦେବା ଆଜି। ଟେକି ଦିଅ ପୁରା। ହଁ, ସ୍ୱସ୍ତି ସ୍ୱସ୍ତି ସ୍ୱସ୍ତି। ଦି ଜଣ ଯାକ ଧର। ଧର ଦି ଜଣ। ଧର। ହଁ। ବିଷ୍ଣୁ ବିଷ୍ଣୁ ବିଷ୍ଣୁ। ଶୁକ୍ଳାମ୍ବର ଧର ବିଷ୍ଣୁ, ଶଶିବର୍ଣ୍ଣମ ଚତୁର୍ଭୁଜମ, ପ୍ରସନ୍ନ ବଦନମ ଧ୍ୟାୟେ ସର୍ବ ବିଘ୍ନ ପ୍ରଶାନ୍ତ, ସ୍ମୃତି ସକଳ କଲ୍ୟାଣ ଭାଜନ, ଯତ୍ର ଜାୟତେ ପୁରୁଷୋତ୍ତମ ନିତ୍ୟ ବ୍ରଜାମି ଶରଣଂ ହରି। ଶଙ୍ଖ ଚକ୍ର ଗଦା ପାଣି ଦ୍ୱାରିକା ନୀଳୟ ଯୁକ୍ତ ଗୋବିନ୍ଦ ପୁଣ୍ଡରୀକାକ୍ଷ ରକ୍ଷଣାମ ଶରଣାଗତ ଯଦାବଦ ତାରବାର ଗ୍ରହଣ କେତ ମୁହୂର୍ତ୍ତ କାଶିକ ବିଧି ବିଶିଷ୍ଟ ବିଶିଷ୍ଟ ପୁଣ୍ୟତିଥौ ଫଗୁଣ ମାସ ଶୁକ୍ଳ ପକ୍ଷ ଅଦ୍ୟ ପ୍ରତିପଦ ତିଥौ ଶୁକ୍ରବାର ବାସରେ ଲୋହାର ଗୋତ୍ର ଶ୍ରୀମଦ ଶ୍ରୀମାନ ଶ୍ରୀ କ'ଣ ତମ ବାପାଙ୍କ ନାଁ? ଅନାମ। ଅନାମ ନାମ ଦେୟସ୍ୟ କନ୍ୟା ଫଳପୁଷ୍ପ ଆଟିକା ଦାନ ସଂକଳ୍ପ ଗୁବ୍ୟ ତୁଭ୍ୟମ ସମର୍ପୟାମି। ନାରାୟଣ କଲ୍ୟାଣ ଭବତୁ। ଝିଅ, ବ୍ରାହ୍ମଣକୁ ଦାନ କଲ, ଦକ୍ଷିଣା ଦବ। ସର୍ବାରିଷ୍ଟ ସୁଖିରୀ ଭବତୁ, ଯଜମାନସ୍ୟ ସର୍ବାରିଷ୍ଟ ସୁଖିରୀ ଭବତୁ, ସର୍ବାରିଷ୍ଟ ସୁଖିରୀ ଭବତୁ। ଗଲା ତାଙ୍କ ମୁକୁଟ ଇଏ ସବୁ ପିନ୍ଧେଇଲ, ଗଇଁଠାଳ ପକେଇଲ, ଠିକ ଅଛି, କର୍ମ ଆରମ୍ଭ କରିବ। ॐ मङ्गलं भगवान् विष्णु, मङ्गलं मधुसूदनं, मङ्गलं पुनरीकाख्यो, मङ्गलं गरुडध्वज, माधवो माधवो विष्णु, माधवो माधवो हरिः। स्वरन्ति साधवा नित्य सर्वकार्येषु सर्वदा। इदं ब्राह्मणाय आसनं नमः। ପକେଇ ଦିଅ ସେଆକୁ। ଓಂ ବ୍ରାହ୍ମଣାୟ ମାକୁ ପଟ ବଇଛି, କିଛି ହବନି। ପକେଇ ଦିଅ ସେଆକୁ। ହାଁ? ଓಂ ବ୍ରାହ୍ମଣାୟ ପାଦ୍ୟଂ ସ୍ୱାହା। ପକେଇ ଦିଅ ସେଆକୁ। ଓଂ ବ୍ରାହ୍ମଣାୟ ଅର୍ଘ୍ୟଂ ଗନ୍ଧ ଧୂପ ଦୀପାର୍ଥେ ଆଚମନ୍ୟଂ ସ୍ୱଧା। ଦୀପରେ ଟିକେ ହାତ ମାରିଦିଅ। ଦୀପରେ ଦି ଜଣ ଯାକ ଟିକେ ହାତ ମାରିଦିଅ। ଦୀପରେ ଟିକେ ଖାଲି ହାତ ଛୁଏଁ ଦିଅ। ଧର ଏଇ ଦୀପଟା ହାଲକା, ହଁ। ହଁ। ଦୀପಂ ଜ୍ୟୋତି ପରମ ବ୍ରହ୍ମಂ, ଦୀପಂ ଜ୍ୟୋତି ଜନାର୍ଦ୍ଦନಂ, ଦୀପಂ ଜ୍ୟୋତି ହରରେ ପାପौ, ଦୀପಂ ଜ୍ୟୋତି ନମସ୍ତୁତେ। ବନସ୍ପତେ ରସ ଦିବ୍ୟୋ ଗନ୍ଧାଢ୍ୟା ସୁମନହର ଆଗ୍ରାଣಂ ସର୍ବଦେବାନାଂ ଧୂପୟଂ ପ୍ରତିପତये। ଓಂ ସାବିତ୍ରୀ ଦେବୀ ଆସନଂ ନମଃ। ଇଦಂ ସାବିତ୍ରୀ ଦେବୀ ଆସନଂ ନମଃ। ଓಂ ସାବିତ୍ରୀ ଦେବୀ ପାଦାସନଂ ନମଃ। ଇଦಂ ସାବିତ୍ରୀ ଦେବୀ ପାଦାସନଂ ନମଃ। ଓಂ ସାବିତ୍ରୀ ଦେବୀ ପାଦ୍ୟଂ ସ୍ୱାହା। ଇଦಂ ସାବିତ୍ରୀ ଦେବୀ ପାଦ୍ୟଂ ସ୍ୱାହା। ଓಂ ସାବିତ୍ରୀ ଦେବୀ ଅର୍ଘ୍ୟଂ ସ୍ୱାହା। ଇଦಂ ସାବିତ୍ରୀ ଦେବୀ ଅର୍ଘ୍ୟଂ ସ୍ୱାହା। ଓಂ ସାବିତ୍ରୀ ଦେବୀ ଗନ୍ଧ ଧୂପ ଦୀପାର୍ଥେ ଆଚମନ୍ୟଂ ସ୍ୱଧା। ଓಂ ଅନାମିକାଭ୍ୟାଂ ଫଟଃ, କନିଷ୍ଠଭ୍ୟାଂ ଫଟ, ତର୍ଜନୀଭ୍ୟାଂ ଫଟଃ, ମୂର୍ଧନାଭ୍ୟାଂ ଫଟ। ଇଦଂ ଦଶ ମୂର୍ଧୟତେ ଚନ୍ଦନସ୍ୟ ମହାପୁଣ୍ୟ ପାପହାରତେ ନାଶିନୀ, ଆପଦେ ହରତେ ନିତ୍ୟ, ତମେ ହୋ ଲକ୍ଷ୍ମୀ ବସତି ସିନ୍ଦରିବ ପ୍ରାଧାନ୍ୟେଷୁ ଘନା ଶୋଭା ପ୍ରମିତା ତତେ ପତନ୍ତେ ଜିହ୍ୱା ଘୃତେ ସେନ ହରୁବାଜି କାଷ୍ଠାଭ୍ୟାଂ ନମଃ। ଇଦଂ ଚନ୍ଦନ ସିନ୍ଦୁରୀକରଣାୟ ତୁଭ୍ୟଂ ସମର୍ପୟାମି। ଗଲେଇକି କ'ଣ? ଗନ୍ଧ ଦ୍ୱାରା ଦ୍ୱାରଦ୍ରଷ୍ଟା ନିତ୍ୟା ପୁଷ୍ଟା କରିଷ୍ୟାଣି ଈଶ୍ୱରୀୟ ସର୍ବଭୂତାନାଂ ତମେ ହୋ ପୟଂ ଶ୍ରିୟଃ। ବନସ୍ପତି ରସ ଦିବ୍ୟ। ଓಂ ଆଦିତ୍ୟାୟ ନବଗ୍ରହଭ୍ୟଂ ଆସନଂ ନମଃ। ଇଦଂ ଆଦିତ୍ୟାୟ ନବଗ୍ରହଭ୍ୟଂ ଆସନଂ ନମଃ। ଓଂ ଆଦିତ୍ୟାୟ ନବଗ୍ରହଭ୍ୟଂ ପାଦାସନଂ ନମଃ। ଓଂ ଆଦିତ୍ୟାୟ ନବଗ୍ରହଭ୍ୟଂ ପାଦ୍ୟଂ ନମଃ। ଇଦଂ ଆଦିତ୍ୟାୟ ନବଗ୍ରହଭ୍ୟଂ ପାଦ୍ୟଂ ନମଃ। ଓଂ ଆଦିତ୍ୟାୟ ନବଗ୍ରହଭ୍ୟଂ ଅର୍ଘ୍ୟଂ ନମଃ। ଇଦଂ ଆଦିତ୍ୟାୟ ନବଗ୍ରହଭ୍ୟଂ ଅର୍ଘ୍ୟଂ ନମଃ। ଇଦଂ ଆଦିତ୍ୟାୟ ନବଗ୍ରହଭ୍ୟଂ ଗନ୍ଧଧୂପଦୀପାର୍ଥେ ଆଚମନ୍ୟଂ ସଦା। ଏଇଟା ସାତ ଦୀପ। ସାତ ଦୀପ ଯେତେବେଳେ ତମକୁ ବନ୍ଧା ହବ, ପଇସା କିଏ ଦେବେ, କ'ଣ ଜିନିଷ ପତ୍ର ଦେବେ, ସେତିକିବେଳେ ସାତ ଦୀପ, ସାତ ଭୋଗ ଦୀପ ଆମର ଗୋଟେ ଲାଗିବ। ଓଂ ରବି ସୋମାଙ୍ଗ କଞ୍ଚ ଜୀବ ସୁର୍କାର୍କି ରାଘବ କେତୁ ରେତୁ ପ୍ରୟଚ୍ଛନ୍ତୁ। ଆରେ ଦୀପ୍ତି କୁଆଡ଼େ ଗଲା? ତମ ଇଦಂ ନବଗ୍ରହଭ୍ୟଂ ସ୍ୱସ୍ତିରି ଭବତୁ। ଓଂ ଦଶ ଦିଗୋପାଳାୟ ଆସନଂ ନମଃ। ଓଂ ଦଶ ଦିଗୋପାଳାୟ ଆସନଂ ନମଃ। ଓଂ ଦଶ ଦିଗୋପାଳାୟ ପାଦାସନଂ ନମଃ। ଇଦଂ ଦଶ ଦିଗୋପାଳାୟ ପାଦାସନଂ ନମଃ। ଓଂ ଦଶ ଦିଗୋପାଳାୟ ପାଦ୍ୟଂ ସ୍ୱାହା। ଇଦଂ ଦଶ ଦିଗୋପାଳାୟ ଅର୍ଘ୍ୟଂ ସ୍ୱାହା। ଓଂ ଦଶ ଦିଗୋପାଳାୟ ଗନ୍ଧ ଧୂପ ଦୀପାର୍ଥେ ଆଚମନ୍ୟଂ ସଦା। ନମସ୍କାର କର। ଭୂତେଷୁ କଲଶାସନେ ବସତି ବୈକୁଣ୍ଠେ ତୁ ବିଷ୍ଣୁ ସଦା ବ୍ରହ୍ମାଦୋ ଜଠରେ ଚ ନିବହ ଖେଟାଚ ଦିଗପାଳକାः ସପ୍ତଦୀପୋ ସମୁଦ୍ରଶ୍ଚ ଧରଣୀ ଉଦରେ ତଥା ବିପଦେ ସଙ୍କଟେ ଶୈବ ଗଣାଧୀଶಂ ଜଳ କୁରୁ ସ୍ନାନଂ ଭବତୁ। ଯଜମାନସ୍ୟ ବରୁଣାୟ ସ୍ୱସ୍ତିରି ଭବତୁ। ଇଦଂ ବରୁଣାୟ ସ୍ୱସ୍ତିରି ଭବତୁ। ବରୁଣାୟ ସ୍ୱସ୍ତିରି ଭବତୁ। ଓଂ ଅମ୍ବା ଅମ୍ବିକେ ଅମ୍ବାଲିକେ କାନ୍ତିଲ ଗ୍ରାମବାସୀ ସଦା ସୁଖୀ ଭବନ୍ତୁ। ରୂପ ସଖ୍ୟ ପ୍ରଦାୟିନୀ ଓଂ ଗ୍ରାମଦେବୀ ନମସ୍ତୁତେ। ଓଂ ଗ୍ରାମଦେବୀ ପାଦାସନଂ ନମଃ। ଇଦଂ ଗ୍ରାମଦେବୀ ପାଦ୍ୟଂ ନମଃ। ଓଂ ଗ୍ରାମଦେବୀ ଅର୍ଘ୍ୟଂ ସ୍ୱାହା। ଇଦଂ ଗ୍ରାମଦେବୀ ଅର୍ଘ୍ୟଂ ସ୍ୱାହା। ଓଂ ଗ୍ରାମଦେବୀ ଗନ୍ଧ ଧୂପ ଦୀପାର୍ଥେ ଆଚମନ୍ୟଂ ସଦା।